जय जगन्नाथ सांग माने तो आज पुणी आपण मानक स्वागत करुछि एक नुआ क्लास रे जहाँकि एटा बहुत इम्पोर्टाट सेशन हबो आमर सेवक सेविका जेटीएस आस्पिरेंट आमर टीएलटी ट्राइबल लैंग्वेज टीचर जो माने मेन एग्जामिनेशन देबे आ जेटीएस जो माने कि अपकमिंग पोस्ट गुड़िक आसुची से मानको यहाँ सहाय्य करिवो। तो आज आमर प्रथम क्लास रहिबो आज आमर प्रथम क्लास रहिबो ना मैथमेटिक्स पेडागोजी उपरे। तो देखुथिबे आज आमे प्रथम यूनिट टी पढ़िबा प्रथम चैप्टर टी पढ़िबा मैथमेटिक्स रो पेडागोजी उपरे। तो ताहला कोन ना मैथमेटिक्स एजुकेशन इन स्कूल। तो देखिथिबो पिला माने से कहूची जे कोन ना विद्यालय रे गणित शिक्षा। तो ई गणित शिक्षा विद्यालय रे काहेकि इम्पोर्टेंट कोन पई एई गणित शिक्षा देवा आवश्यक एलिमेंटारी स्कूल रे। तो से विषय आम जाना। तो ता पूर्व आम जाना आपण सिलेबस अनुसार तुम सिलेबस अनुसार ना नेचर ऑफ मैथमेटिक्स बा गणितर वैशिष्ट्य कौन। तो देखिबा तो कौन अच्छी ना लॉजिकल जहाँकि जुक्ति संगत सिंबलिक जहाँकि सांकेतिक और प्रिसाइज एक्सप्रेशन जहाँकि संक्षिप्त अभिव्यक्ति आउटेला एब्स्ट्रैक्ट बा अमृत आउ एक्जाक्टनेस बा निर्दिष्टता आउ ऑर्डर एंड सीक्वेंसेस श्रृंखला और निर्दिष्ट क्रम आउटे पैटर्न संरचना। तो आज आम जानिबा कौन ना गणितर वैशिष्ट्य नेचर ऑफ मैथमेटिक्स। तो चलो आरंभ करिबा ना कौन लॉजिकल। तो देखिबो पिला माने तुम जेतेबेले पिलांको पढ़ेइबो तो ये विद्यालय रे काहेकि आमर गणित हैला ना प्रथमे नेचर टी हैला कौन ना लॉजिकल ताकि जुक्ति संगत हवा दरकार। गणित सब कौन हम ना जुक्ति संगत जेकोसी सूत्र हो जेकोसी उपपाद्य हो आम जुक्ति माध्यम गोटे सिद्धांत रे पहुंची थांती ताहला हमर कौन ना जुक्ति संगत। आउ कौन है ना पिला माने आउ लिखला से सेकंड पॉइंट लिखला सिंबलिक। तो सिंबलिक कहले कौन ना आम गणित को आम संकेत माध्यम रे सिंबल माध्यम रे प्रकाश करती। जेमिति कि आम जो मिश्रण कले जोग कले हरण कले गुणन कले फेड़ाण कले ताको आम कि लिखुं कौन लिखुंती ना 2 मिश्रण 5 एमती लिखुंट कि ना आम कौन लिखुंट ना सिंबल भाव सिंबलिक भाव लिखुंट तार संकेतिक जमीक कि प्लस माइनस डिवाइड नहीं आउ गुणन से आम ज्यामितिक परिप्रकाश करें जमीती कि कौन ना त्रिभुज को आम त्रिभुज ये सिंबल दे आम जदि चतुर्भुज कर सिंबल दे अरे हाँ नहीं आम वृत्त को कौ भाया संकेत नौ ये गोले अरे सर्किल अरे हाँ नहीं। तो आम कहीपर सिंबलिक माने सांकेतिक जहाँकि आम मैथमेटिक्स को संकेत रूप में परिप्रकाश करी पारिबा। तापर सेकेंड सरी गला हमर थर्ड है कौन ना संक्षिप्त अभिव्यक्ति। ता माने से कहूची गणित को आम संक्षेप प्रांजल भाव सठिक भाव जनक आगे परिप्रकाश करी पारिबा। गणित एमिति एक जिनिस एमिति एक शिक्षा ताको आम कौन करी पारिबा ना ताको संक्षिप्त भाव अभिव्यक्ति करी पारिबा ताको परिप्रकाश करी पारिबा ताको प्रमाणित करी पारिबा। तापर पिला माने एब्स्ट्रैक्ट बा अमृत। तो देख एब्स्ट्रैक्ट कहले ना यह गोटे गोटे इम्पोर्टेंट थिंग ये देखिबो एग्जाम रे भी आसुची नेचर ऑफ मैथमेटिक्स देथिबो ना एब्स्ट्रैक्ट हला इम्पोर्टेंट जहाँ कि किछि आपको चिंता करने को पड़ुछि। किछि गणित देले आमे पिला को सी अमृत चिंता करुछि जे केमिति हबो किपरि हबो। मने कर मु गोटे एग्जांपल नेबी ना पिला मानकु मु पढ़ौछि कौन ना द्वितीय श्रेणी पिला को मु पढ़ौछि ना नले प्रथम श्रेणी पिला को पढ़ौछि मु कौन नेछि ना किछि चित्र नेछि किछि माने कागज रे चित्र करिकि नेछि किछि कौन कहलो आमर पुरुष चित्र नेछि आ किछि महिला मानकर झील मानकर चित्र नहीं मु लिखी कौन ना गोटे साइड टिके पे एपटे मु पुरुष लिखी एपटे
ନାରୀ ଲେଖିଛି ମହିଳା ଲେଖିଛି ମୁଁ, ତ ମୁଁ କହିଲି ତାକୁ ଗୋଟେ ଗୋଟେ ଚିତ୍ର କାର୍ଡ ଦେଲି। ସେଟା ଥିଲା କ'ଣ ପୁରୁଷ ଆଉ ନାରୀ ମାନଙ୍କର ଚିତ୍ର କାର୍ଡ। ତ ଦେଖିବ ସେ ତାକୁ କହିଲି ପୁରୁଷ ଜାଗାରେ ରଖ ବା ପୁଅକୁ ପୁଅ ଜାଗାରେ ରଖ ଆଉ ଝିଅଙ୍କୁ ଝିଅ ଜାଗାରେ ରଖ। ତ ସେ ଚିନ୍ତା କରୁଛି, ତ ମୁଁ ମିଶେଇକି ଦେଇଛି ଚିତ୍ର। ତ ଗଲା କ'ଣ କଲା ନା ସେ ପୁରୁଷ ଜାଗାରେ ପୁରୁଷକୁ ରଖିଲା, ସେ ନାରୀ ଜାଗାରେ ନାରୀ ଚିତ୍ରକୁ ରଖିଲା। ତ ସେ କ'ଣ କଲା ସେଠି ସେ ଚିନ୍ତା କଲା, ସେ ଆବଷ୍ଟ୍ରାକ୍ଟ ସେ ଚିନ୍ତନ କରୁଛି। ତ କ'ଣ ହେଲା ନା ସେ ଚିନ୍ତନ କରିକି କ'ଣ କରୁଛି ନା ସେ କୋଉଠି କୋଉ ଜିନିଷକୁ ରଖିବି। ସେମିତି ଆମର ଗଣିତ ଯେତେବେଳେ ଆସୁଛି ତ କେତେବେଳେ କୋଉ ଜାଗାରେ କ'ଣ କରିବି ସେ ଚିନ୍ତା କରୁଛି, ବୁଝିପାରିଲେ। ତାପରେ ଆମର ଆସିଲା ଏକ୍ଜାକ୍ଟନେସ୍ ବା ନିର୍ଦ୍ଦିଷ୍ଟତା। ତ ଗଣିତ ଏମିତି ଏକ ପାଠ, ଏହା ଭୂଗୋଳ ନାହିଁ କିମ୍ବା ଇତିହାସ ନାହିଁ କିମ୍ବା ସାହିତ୍ୟ ନାହିଁ, ଆମେ ମନ ଇଚ୍ଛା ଲେଖିଦେବା। ଇଏ ପୁରା ନିର୍ଦ୍ଦିଷ୍ଟତା ଏକ୍ଜାକ୍ଟନେସ୍, ତାର ଗୋଟିଏ ହିଁ ଉତ୍ତର ବାହାରିବ। ମୁଁ ଯଦି 1 ମିଶାଣ 2 କହିବି ମତେ 3 ହିଁ ବାହାରିବ, ମତେ 3 ହିଁ ଲେଖିବାକୁ ପଡିବ। ଏଠି କେବଳ ଗୋଟେ ନିର୍ଦ୍ଦିଷ୍ଟ ଉତ୍ତର ହିଁ ବାହାରିବ। ଇଏ 1 ମିଶାଣ 2 କ'ଣ 4 ହେଇଯିବ କି? କେବେ ହେଲେ ବି ହେବ ନାହିଁ। କାହିଁକି ନା ଗଣିତରେ ଏକ୍ଜାକ୍ଟନେସ୍ ଥାଏ, ତାର ପ୍ରକୃତି ସେଇଆ, ନେଚର ସେଇଆ ମ୍ୟାଥମେଟିକ୍ସର। ତେଣୁ ଆମେ କହିପାରିବା ମ୍ୟାଥମେଟିକ୍ସର ନିର୍ଦ୍ଦିଷ୍ଟତା ଏକ୍ଜାକ୍ଟନେସ୍ ଥାଏ, ତାର ନେଚର ହେଲା ଏକ୍ଜାକ୍ଟନେସ୍। ତାର ନିର୍ଦ୍ଦିଷ୍ଟ ଗୋଟିଏ ଉତ୍ତର ଆଇବ, ଭୁଲ ଥିବ କିମ୍ବା ଠିକ ଥିବ ତାର ଉତ୍ତରଟି। ତାପରେ ଅର୍ଡର ଆଣ୍ଡ ସିକ୍ୱେନ୍ସ, ତ ତାକୁ ଆମେ ଏଣେ ତେଣେ ଲେଖିପାରିବା ନାହିଁ। ଯେକୌଣସି ସୂତ୍ରକୁ କିମ୍ବା ଯେକୌଣସି ଆମେ ଗୋଟେ ଗଣିତ ସମାଧାନ କରୁଛନ୍ତି, ସଲ୍ଭ କରୁଛନ୍ତି, ତାକୁ ଆମେ କ'ଣ କରିବା ନା ଅର୍ଡରରେ ଗୋଟେ ସିକ୍ୱେନ୍ସରେ ଗୋଟେ ଶୃଙ୍ଖଳା ସହିତ ନିର୍ଦ୍ଦିଷ୍ଟ କ୍ରମରେ ଲେଖିବାକୁ ପଡେ। ବୁଝିପାରିଲ, ତାକୁ ଆମେ କହିବା କ'ଣ ଅର୍ଡର ଆଣ୍ଡ ସିକ୍ୱେନ୍ସେସ୍। ତାପରେ ହେଲା ଆମର ପାଟର୍ନ, ଯାହାକି ସଂରଚନା। ତ ଆପଣମାନେ ଜାଣିଥିବେ, ତୁମେମାନେ ଜାଣିଥିବ ପିଲାମାନେ, ତ ଯଦି ଆମେ ଏତେ ଗୁଡେ ମ୍ୟାଥମେଟିକ୍ସ କାହିଁକି ପଢିବା, ସେ ତାର ପାଟର୍ନ ବିଷୟରେ ଜାଣିପାରିବ, ତାର ସଂରଚନା ବିଷୟରେ ଜାଣିପାରିବ। ଆମ ପ୍ରକୃତିରେ ଆମ ଏଇ ପରିବେଶରେ ମ୍ୟାଥମେଟିକ୍ସର ସଂରଚନା କ'ଣ, ଗଣିତର ପାଟର୍ନ କ'ଣ, ତ ସେ ବିଷୟରେ ଜାଣିପାରିବ। ଯେମିତିକି ସଂଖ୍ୟା ଜାଣିଥିବ, ତାର ବିଭିନ୍ନ ଆକୃତି ଜାଣିଥିବ, ଯାହା ଫଳରେ ସେ ଆକୃତିକୁ ନେଇକି ଆମ ପରିବେଶରେ କେଉଁ କେଉଁ ଜିନିଷ ଅଛି ଆଉ ସେ କ'ଣ କ'ଣ ଆହୁରି ସେ ବନେଇ ପାରିବ, ସେ ନୂଆ କିଛି ସେଇ ଗଣିତର ଜ୍ଞାନକୁ ପ୍ରୟୋଗ କରି କ'ଣ କ'ଣ ସେ ନୂତନ ଜିନିଷ ପ୍ରସ୍ତୁତ କରିପାରିବ। ଯେମିତିକି ମୁଁ ଏକ୍ଜାମ୍ପଲ ଦେବି, ଯଦି ସେ ତ୍ରିଭୁଜ, ଯଦି ସେ ମାପ ବିଷୟରେ ଜାଣିବ, ଆରେ ହଁ କି ନାହିଁ, ଯଦି ସେ ମାପ ସଂଖ୍ୟା ବିଷୟରେ ଜାଣିବ, ଯେତେବେଳେ ଆମର ଯେକୌଣସି ଜିନିଷ ତିଆରି ହେଉଛି, ଆମର ଟେବୁଲ ତିଆରି ହେଉଛି, ଚେୟାର ତିଆରି ହେଉଛି, ତ କ'ଣ ପାଇଁ କେମିତି ତିଆରି ହେଉଛି, କାହିଁକି ନା ତାର ଯଦି ସେ କ'ଣ ଜାଣିଛି, ସେ ମାପ ଜାଣିଛି, ସେ ସଂଖ୍ୟାକୁ ଆଗରୁ ଜାଣିଥିଲା, କେତେ ମାପର ମୁଁ କାଠ ନେବି, କେତେ ମାପର ମୁଁ କପଡ଼ା ନେବି। ଯେତେବେଳେ ସେ ଟେଲରରେ ଗୋଟେ ଡ୍ରେସ୍ ସିଲେଇ କରୁଛି, ତ ସେ ବିଷୟରେ ନିହାତି ଜାଣିବା ଦରକାର। ତେଣୁ ଏହାକୁ ଆମେ କହିବା ପାଟର୍ନ ବା ସଂରଚନା, ଯାହା ଫଳରେ ସେ ସେଇ ମାପଟି ଶିଖିଥିଲେ ସେ ବିଭିନ୍ନ ପ୍ରକାରର ମାପର ଜିନିଷ ତିଆରି କରିପାରିବ, ବେଡସିଟ୍ ବନେଇ ପାରିବ, ଟେବୁଲ ବନେଇ ପାରିବ। ସମସ୍ତେ ତ ଚାକିରି କରିବେ ବୋଲି ମାନ ନାହିଁ ନା, ଆରେ କହିପାରିବା କି ସମସ୍ତେ ଚାକିରି କରିବେ ବୋଲି ନା। ତେଣୁ ତାର ଦୈନନ୍ଦିନ ଜୀବନରେ ସେ ତାର ପାଟର୍ନକୁ ବୁଝିବ। ସେ ଗଣିତଟି ଯଦି ଏଠି ବିଦ୍ୟାଳୟରେ ଭଲ ଭାବରେ ଶିକ୍ଷା କରିଥିବ, ଶିକ୍ଷା ଗ୍ରହଣ କରିଥିବ, ତାହେଲେ ସେ ତାର ଭବିଷ୍ୟତରେ ସେ ଯେକୌଣସି କାମରେ ଲାଗିପାରିବ, ଯାହା ଫଳରେ ତାର ସୃଜନଶୀଳତା ବଢିବ, ତାର ସୌନ୍ଦର୍ଯ୍ୟବୋଧତା ବଢିବ ଏବଂ ବିଭିନ୍ନ ପ୍ରକାରର ଜିନିଷ ସେ ତିଆରି କରିପାରିବ। ତେଣୁ ଆଜି ଆମର ଏଇ କ୍ଲାସ ଥିଲା ନା ନେଚର ଅଫ ମ୍ୟାଥମେଟିକ୍ସ। ତ ନିହାତି ଭାବରେ ମୁଁ ଆଶା କରୁଛି ଆପଣମାନେ ବୁଝିପାରିଥିବେ କ୍ଲାସଟିକୁ ଏବଂ ଭଲ ମଧ୍ୟ ଲାଗିଥିବ। ତେଣୁ ଯଦି ଆପଣମାନଙ୍କୁ କ୍ଲାସଟି ଭଲ ଲାଗିଲା, ଚ୍ୟାନେଲକୁ ସେୟାର କରିଦିଅନ୍ତୁ, ସବସ୍କ୍ରାଇବ କରିଦିଅନ୍ତୁ ଏବଂ ଗୋଟେ କମେଣ୍ଟ କରନ୍ତୁ।